ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 10 ጁላይ ሰነት 2022 ዱሉይ ለሀላ አክባር ቀርብ እግልኩም። ክሰልፍ አርእስ አክባር። እት ኤረትርያ ዝያረት ሽቅል ወደ ለሀላ ርኢስ ጅምሁርየት ሶማል፣ ዲብ አቅሊም ግብለት ለሀለ መሻርዕ ዐማር ገንሐ። ዲብ እስብዳልየት ዐዲ ቀይሕ እግል 148 መዋጥኒን ዐመልያት ቅርሐት ዕን ገብአ። መድረሰት ፈንየት አስመረ 53 ደረሳሀ እብ ምህነት ብናእ አድሐረት። ቻይና ወአሜሪካ አከይ ማቅርሐን እግል ልባልሓ ለሀድገ ህለያ። አሜሪካ እግል ዩክሬን ሰዋሪክ ጥዉር ላብእቱ ወሱክ ስላሕ ክምሰል ተህይበ ሸርሐት። ዲብ ፓኪስታን እብ ተርቅ ዝያድ 60 ነፈር ሞተው። ምን አርእስ አክባር ዲብ ተፋሲሉ። እት ኤረትርያ ናይ አርበዕ አምዕል ዝያረት ረስምየት ወደ ለሀለ ርኢስ ሶማል ሐሰን ሼክ መሕሙድ፣ ዮም ምዕል ርኢስ እስያስ አፍወርቂ እንደ ተለዩ፣ ዲብ አቅሊም ግብለት እተ ለሀላ መሻርዕ ዐማር፣ ማይ፣ ሐርስ፣ ሐሊብ ወፈርያቱ ክምሰልሁመ ጣቀት ጸሓይ ገንሐ። እትለ ናይ ክልኤ ምዕል ዝያረቱ፣ ርኢስ ሐሰን ሼክ መሕሙድ ከዛናት ሎጎ ወምስላም ክምሰልሁመ እተ ድዋራት ልትሸቀ ለሀላ በራምጅ ከዘኖት ማይ፣ ዐማር ሐርስ ወተዋብ ንዋይ ወልትሸቀ ለሀላ መስነዕ ሐሊብ እንደ በጽሐ እበ ከስሶም ሰብ መቅደረት ተውዴሕ ተህየበዩ። እምበል እሊመ፣ ርኢስ ሐሰን ዲብ ኤረትርያ እግል ሰለስ ሰነት ለአትደረበው አንፋር ወጠንያይ ዴሽ ሶማል እንደ በጽሐ፣ ለቀደመው ዕፌ ዐስከሪ ዐፋ። መስኡል ተድሪብ ለነሰው ዐሳክር እተ ለአስመዐ ከሊመት፣ ዲብ ኤረትርያ ብቆዕ ተድሪብ ክምሰል ነስአው ወምን ተጃርብ ሸዕብ ኤረትርያ ብንየት ሐቴ ውሕደት ለበ ደውለት ክምሰል ደርሰው ወአዜ ዋጅብ ወጠኖም እግል ሊደው ዱልያም ክምሰል ህለው አከደ። ርኢስ ሐሰን ሼክ መሕሙድ እግለ መትደርበት እተ ሓለፈየ ልእከት፣ ዲብ ካቲመ ተድሪብኩም ምን በጽሐኩም አሰናይኩም ዲብ ልብል፣ ክም ኦሮት ምህም ርክን ምን ወጠንያይ ዴሽ ሶማል ሐዞቶም ውቅል እግል ትግበእ ጸብሬ ሸዐብ ወሕኩመት ሶማል ክምሰልቱ አከደ እግሎም። ርኢስ ሐሰን ሼክ እንደ አትላ ምስል መስኡሊን ናይላ ዲብ ኤረትርያ ለትፈናተ መጃላት ዐስከርየት ለነስአው ዴሽ ህድግ ፋይሐት ወዳ። ርኢስ እስያስ አፍወርቂ እብ ጀህቱ፣ ዲብ ፍንጌ ኤረትርያ ወሶማል ፍንቲት ዕላቀት ታሪክ ወመስንዮት ክምሰል ህሌት ዲብ ሸሬሕ፣ ኤረትርያ ሶማልይን እንደ ደረበት፣ ዲብ ብንየት ወጠንያይ ዴሽ ሶማል ምን ከድመት ሐበን ወሕሽመት ልሰምዐ እት ልብል ሸርሐ። ርኢስ ሶማል ሐሰን ሼክ መሕሙድ እብ አሳስላ፣ ርኢስ እስያስ አፍወርቂ ለወደዮ እግሉ ዐዙመት ማለ ዲብ ሳዖታት ሐቆ ድህር ቱ አስመረ ላተ። ዲብ እስብዳልየት ዐዲ ቀየሕ እተ ሐልፈው ስስ ወሬሕ ምን ምዴርያት ሰንዐፌ፣ ዐዲ ቀየሕ፣ ጸሮና፣ ማይ ዐይኒ፣ ሰገነይቲ ወፎሮ ለመጸው 148 መዋጥኒን ዐመልያት ቅርሐት ዕን ገብእ እግሎም ዲብ ህሌት፣ እግል 152 መዋጥን ህዬ ናዙር ተህየበ። እብ መቅደረት ኖስ ናይለ እስብዳልየት ዐመልያት ለገብአ እግሎም መዋጥኒን፣ ቀደም እላ ፍሑስ እንደ ገብአ እግሎም መዋዕድ ለጸበጠ እግሎም ክምሰልቶም ለሐበረ ሜዲካል ዳይሬክተር እስብዳልየት ዐዲ ቀየሕ ዶክቶር ጸጋዝአብ ክፍለዝጊ፣ ለ132 ነፈር ዐመልያቶም ክቡድ ገብእ ዲብ ሀላ፣ 16 ህዬ ቀሊል ክምሰል ዐለ ሐበረ። ቀደም እላ ምን አስመረ ወመንደፈረ እበ ለመጸው ሐካይም ገብእ ለዐለ ዐመልያት፣ ዮም ዓመት ለእስብዳልየት እብለ ዕንድቅተ ለህሌት መቅደረት አዳመ ምን ገብእ ወአላት ክምሰል ገብአ፣ ዶክቶር ጸጋዝአብ እብ ተውሳክ ወደሐ። መዋጥኒን ዕንታቶም ዶል ኢትለሐሞ ዱቅሪ፣ አስክ መአሰሳት ዓፍየት እንዴ ጌሰው እግል ልትሐከሞ ዲብ መክር፣ ሐት ሐተ ዶል ላልትርኤ መሓግዝ ደዋ ሐል እግል ልግበእ እግሉ ትፋና። ዲብ እስብዳልየት ዐዲ ቀየሕ ሐኪም ዕንታት ዶክቶር አሕመድ ሳሌሕ እብ ጀህቱ፣ ምን 25 ማዮ እስክ 23 ጁን ዲብለ ሀለ አውካድ 3380 መትነፍዐት ልትረአው ዲብ ህለው፣ 184 ምኖም ዐመልያት ቅርሐት ዕን ክምሰል ገብአት እግሎም ወደሐ። እሊ ክእነ ዲብ እንቱ፣ ዲብ መዳርስ እብ ለገብአ ፍሑስመ፣ እግል 70 ደረሰ ነዛራት ክምሰል ተሀየበ፣ ዲብ እስብዳልየት ዐዲ ቀይሕ በዐል መቅደረት ሽቃይ ነዛራት ዶክቶር ፍስሐ ጠዓመ ሐበረ። ዐመልያት ለገአ እግሎም አንፋር እብ ጀህቶም፣ ዲብ ቅሩቦም ለረክበው በክት ዐመልያት ምን ተዐብ አስክ አስመረ ወብዕድ መዳይን ወምን ከሳር ማል ክምሰል አድሐነዮም ሐበረው። መድረሰት ፈንየት አስመረ፣ 53 ደረሳሀ እብ መጃላት ምህነት ብናእ አድሐረት። ተፋሲል እሊ ከበር ምን መንሱር አስማን ልተላሌ እግልኩም። መድረሰት ፈንየት አስመረ፣ እግል መደት ሰለስ ሰነት እብ መጃላት ምህነት ብናእ ለአድረሰቶም 33 አንሳት ለልትረከባቶም 53 ደረሳ፣ 9 ጁላይ እብ ዲፕሎማ አድሐረት። መድሕረት እብ ብናእ ዓም ክምሰልሁመ ቀየሶት ወስታቲብ ናይ ሰለስ ሰነት ድራሰቶም አትመመው። ምዲር ለመድረሰት አሰይድ ሰመሬ ወረዴ እት ለአስመዐ ከሊመት፣ መድሕረት እብ አሳስ መምርሕ ሽቅል ፈርዕ ሀንደሰት ወምህነት ተዕሊም ወተእሂል ውዛረት ተዕሊም፣ እት ክልኤ ሰነት እንደ አትመመው እግል ልደሐሮ ምንመ ወጅቦም፣ ዲብ ሰነት ድራሰት 2020 2021 ናይ መጃል ምህናት ተቅይር ሰበት ገብአ፣ ለተአትሐዘ በቃዐት እግል ልርከቦ ናይ ሐተ ሰነት ወቅት ክም ትወሰከ እግሎም ሐበረ። ዋልዴን ዲብ ሸባብ ገብእ ለሀለ ፊራሮ እንደ ፈህመው፣ ዲብ አትናያት አጀኒቶም እብ ለትወቀለ እግል ልሽቀው ለአትፋቀደ አሰይድ ሰመሬ፣ መድሕረት አርወሐቶም ለመርሖ እባ መስኡልየት እንደ ረፍዐው እብ ፍዕል እብ ዋጅብ እግል ልሽቀው እቡ አትፋቀደ። ወኪለት መድሕረት እብ ጀህታ፣ ለተሀየበዮም አብካት ወእብ መዳርስ፣ መደርሲን ወዋልዴን ለገብአት እግሎም አትናያት ወሰዳይት ዲብ እለ ደረጀት እለ ክም አብጽሐቶም ሐቆለ ሸርሐት፣ እግል ሸዕቦም ወወጠኖም እብ ዕጹፍ እግል ልክደሞ ዱሉያም ክምቶም አከደት። ዲብ ፈርዕ ሀንደሰት ምህነት ተዕሊም ወተእሂል ምዲር እዳረት ወማልየት አሰይድ ብርሃነ አርአያ ህዬ፣ መድሐራት መትዓዳይ ዲብ ሐዳስ መርሐለት ሐያት ወተዕሊም ክምቱ ሐቆለ ሸርሐ፣ መድሕረት እሊ እንደ ፈህመው፣ እብ ሽቅል ወወሱክ አብካት ተዕሊም አምሮም እግል ለዓቡ ወአርወሐቶም እግል ልጠውሮ ትፋና። መድረሰት ፈንየት አስመረ፣ ዮም ዓመት እግል 61 ዶላቱ ደረሳሃ ተአድሕር ለህሌት። ሐምደኪ መንሱራ። ዲብ ዋሽንግቶን ዲሲ ወድዋር አሜሪካ ለከድም መሕበር መትሰዳዳይ ምናድሊን ዘራ፣ አንፋር ለመሕበር ወዓይላቶም ማሌ 9 ጁላይ ዲብ አስመረ መዐስከር ደንደን እግል ለህለው መራዐየት ለአትገብእ እግሎም ምስኩናም ምሔርበት ሕራብ አዳለው። ዲብለ ወዚረት ዐመል ወመንገፎ እጅትማዕየት አሰይዳ ልኡል ገብረአብ ለዐለት ዲቦም ዕዙማም ለአሻረከው ዲበ መናሰበት፣ ወኪል መሕበር መትሰዳዳይ ምናድሊን ዘራ ወዓይላቶም ሌተናል ኮሎኔል ባህተ ሚካኤል እተ ለአስመዐ ከሊመት፣ ለበርናምጅ ተአምርታ ሕሽሞታት መጅተመዕነ ወሰውረቱ ክምሰልቱ እንደ ሸርሐ፣ ገጽ እሎም ምሔርበት መልህያሞም እግል ልርአው ወእብ ደሚሮም ሄራር ንዳል እግል ልትፋቀዶ ወእግል ለአትናዩቶም ለበርመጀው ክምሰልቱ ሸርሐ። ምን አንፋር መሕበር አሰይዳ አብርሀት ተመልሶ ወአሰይድ ምስግና ገብረመድህን እብ ጀህቶም፣ መዓል ወመትፋጋዕ ምስል ምሔርበት መልህያሞም ራሐት ደሚር ክምሰል ለህይቦም፣ ወዲብለ መጽእ አውካድመ ለሔሰ በራምጅ እግል ሊደው ክምሰልቱ ገለድ በይአው። መስኡል ፈርዕ ራዐዮት ምስኩናም መዐስከር ደንደን አሰይድ የማነ ጸጋይ እብ ጀህቱ፣ እግል ምስኩናም ምሔርበት ለትገብእ መዓወነት ዕላመት ሕሽመት ዓዳት መጅተመዕ ኤረትርያ ክምሰልተ እንደ ሸርሐ፣ እንዴ ተሐሰረው ህሌነ እግልኩም ለቤለዎም መዋጥኒን እብ ስሜት ኩሎም ዲብ መዐስከር ደንደን ለነብሮ ምስኩናም ምሔርበት ሐምዴሁ ቀደመ እግሎም። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። ውዘራእ ካርጅየት ቻይና ወአሜሪካ ዲብ ፍንጌ ክልኤ ደውለት ለሀላ አከይ ማቅሬሕ እግል ለአርሁ ክምሰል ክም አመሕበረው ተአመረ። ወዚር ካርጅየት ቻይና ዋንግ ዩ ወስክርቴር ሕስር ካርጅየት አሜሪካ አንቶኒ ብሊንከን ዲብ ዮም 8 ጁላይ መጥመጦርለ ዲብ ኢንዶኔዥያ ገብእ ለዐለ ወዐለ ውዘራእ ካርጅየት ለወደወ ህድግ ሰኔት ክምሰል ዐለት ሕቡራም ህለው። ዲብለ ህድግ አሜሪካ ወቻይና ምስንዮተን እግል ልብለሳ፣ ዲብ ሕሽመት ሕድ ለአተንከበ ህድግ ዲፕሎማሲ እግል ሊደያ ለወክድ አዘ ክምሰልቱ ወዚር ዋንግ ዩ ሸርሐ። እምበል እሊመ፣ ወዚር ዋንግ ዩ አሜሪካ ዲብ እተይ ዐፍሽ ቻይና ትወድዩ ለህሌት ወሱክ ደራይብ እግል ትርፍዑ ሊካሁ ቅዱም ሀላ። ስክርቴር ቅደይ ካርጅየት አሜሪካ አንቶኒ ብሊንከን እብ ጀህቱ፣ ህድግ ዲፕሎማሲ ዲብ አትሓያስ ዕላቃት ለሔሰ ሕርያን ክምሰልቱ ሐበረ። አከይ መቅረሕ አሜሪካ ወቻይና እብ ሰበብ ጂኦሲያሲያይ መሳልሕ ዲብ ልትኬለም መጽእ ክምሰል ጸንሐ ለልትዘከር ቱ። አሜሪካ እግል ቻይና ክምሰል አግደ መሐምርጋይት አምን ትወስፋ ዲብ ህሌት፣ ቻይና ላኪን ሰበብ መሻክል ለገብአት ዲበ ደውለት ክምሰል አለቡ ወግረ አላመ እግል ትግበእ ክምሰል ኢተሐዜ፣ ወኤታን ክምሰል አለበ ትወዴሕ ጻንሐት ተ። እምበል እሊመ ቻይና ወአውስትራልያ ዲብ ፍንጌሀን ለጸንሐት ኢመፋህመት እግል ለአስንያ ክምሰል ከድመ እኩዳት ህለያ። አሜሪካ እግል ዩክሬን ሰዋሪክ ጥዉር ለብእቱ ወሱክ አስለሐት ክምሰል ተህይባ ሐበረት። እሊ ዝያድ 400 ሚልዮን ዶላር ለዐውሉ አላት ዐስከርየት ዲብ መደት ቅርብት ዩክሬን ክምሰል ለአቴ ሰብ መዝ አሜሪካ ሕቡራም ህለው። አሜሪካ ምን ክፍለት ናይለ ሐልፈት ሰነት ቢልዮናት ዶላራት ለትትቀየም፣ እት 15 ኢነት ለአትጎረተት ሰዳይት ዐስከርየት አስክ ዩክሬን ክምሰል ነደት ተቃሪር ለአፍህም። ምናተ፣ ለሰዳይት ሐርብ ዩክሬን ክምሰል ልትኬለም ድኢኮን፣ ለአምጸተ ፋኢደት ክምሰል ይህሌት፣ ናይ ቅሩብ መተቅብለት ናይለ መንጠቀት ሸርሖ። ለሰዳይት ዐስከርየት ሐርብ ዩክሬን ዝያድ ክምሰል ልትራየም እንደ ወዴት፣ ዲብ አዳም ወመምተለካቱ ለአጅሬተ ከሳር ዲብ ዘይድ መጽእ ክምሰል ህሌትመ ልትአመር። ምን ድወል መውዳቅ ጸሓይ አስክ ዩክሬን ለትትጎረት ሰዳይት ዐስከርየት ለትትቃወም ሩስያ፣ ለበዝሐ ምነ አላት ሰዳይት እብ ሚሳይላት ክምሰል ደመረቱ ተ ለትሸሬሕ። ሐርብ ዩክሬን ምን ሩስያ ወዩክሬን ወኬንመ ዲብ ደረጀት እዲነ መሳድድ እት መንበረት እቅትሳድ ካልቅ ክምሰል ሀላ ለትፈናተ መናሰባት ዲቡ ልትሸረሕ ጻንሕ ቱ። ማሌ 9 ጁላይ ዲብ ፓክስታን እብለ ጀሬት ብቆት ተርቅ ምን ልውሕዶ 60 ነፈር ክምሰል ሞተው ምነ ባካት ለህይ ለአትረከበ አክባር ለአፍህም። እብለ ዲብ መንጠቀት ቦሎቺስታ ለሳደፈት ዛህረት ወሓይዝ፣ አስክ እለ ዐደዶም ለኢትደላ ብዝሓም ስካንለ ደውለት ምክራዮም ቅዊት ሰበት ህሌት፣ ዐደድለ ማይታም እግል ሊዚድ ክምሰል ቀድር ሕቡር ሀላ። እምበል እሊመ፣ እብ ሰበብለ ብቆት ዲብ ብንየት ተሕትየት ደማር ዐባይ ክምሰል ሰበት ጀሬት፣ አላፍ መዋጥኒንለ ደውለት መሳክቦም ጥሉቃም ክምሰል ህለው ልትሸረሕ ሀላ። እሊ ክእነ ዲብ እንቱ፣ ዲብ ደውለት ግዋሬ አፍጋኒስታን እብላ ጀሬት እለ ለትመስል ዝላም ድቅብት 24 ነፈር ክምሰል ሞተው ተአከደ። መንጠቀት አስያ መትረባሽ ሓለት ጀው ለሰበበቱ ተርቅ ደማር ክብድት ጃርየት ዲበ ክምሰል ህሌት ተቃሪር ለሐብር። ዲብ ህንድ፣ ባንግላድሽ ወኢንዶኔዥያ እብለ ጀሬት ብቆት ተርቅ፣ እትለን አምዔላት ቅሩብ ሌጠ አምኣት አንፋር ማይታም ክምሰል ህለውመ ልትሀደግ ሀላ። ሓይሳም ወሓይሳት መተቅብለትና አክባር እግል ለሐልፌኩም፣ አርእስ አክባር እብ ድግማን። እት ኤረትርያ ዝያረት ሽቅል ወደ ለሀለ ርኢስ ጅምሁርየት ሶማል፣ ዲብ አቅሊም ግብለት ለሀለ መሻርዕ ዐማር ዐፈ። ዲብ እስብዳልየት ዐዲ ቀይሕ እግል 148 መዋጥኒን ዐመልያት ቅርሐት ዕን ገብአ። መድረሰት ፈንየት አስመረ፣ 53 ደረሳሀ እብ ምህነት ብናእ አድሐረት። ቻይና ወአሜሪካ አከይ መቅርሐን እግል ልባልሐ ለሀድገ ሀለያ። አሜሪካ እግል ዩክሬን ሰዋሪክ ጥዉር ላብእቱ ወሱክ ስላሕ ክምሰል ተህይበ ሐበረት። ዲብ ፓክስታን እብ ተረቅ ዝያድ 60 ነፈር ሞተው። ሐይሳም ወሐይሳት መተቅብለት ለእግል ዮም ምሴት ዱሉይ ለዐለ አክባር ዲብላ ታማ ምሴት ኬር ወበርከት ምስል ለተሌ በራምጃትና።